ຊຶ່ງກ່ອນ ຊຶ່ງ ສະຕັອບ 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 ພົບກັບສາວມີນາຄົນໂກ ສຸລິໂຍບັນທາ ຄືເກົ່າເດີ. ມື້ນີ້ນຳສະເໜີເມນູ ແປະຊະ ວ່າຊັ້ນ ແບະຊະ ແບະຊະປານິນນະ ແປະຊະ ຫຼືວ່າແບະຊະນັ້ນເອງເນາະ. ອັນນີ້ກໍຄືປານິນນີ້ເຮົາກໍຊິລ້າງແຊ່ນ້ຳເກືອກ່ອນເນາະ ຈັກ 10 ນາທີ ກ່ອນທີ່ເຮົາຊິນຳມາໜຶ້ງ ເຮົາກໍເອົາມີດມາປາດໆໆ ເປັນ ເຂົາເອີ້ນວ່າອີ່ຫຍັງ ເປັນບາງໆ ບາງໆ ນັ້ນນະ. ຫຼັງຈາກນັ້ນເຮົາກໍຊິມາໝັກເນາະ ການໝັກຂອງເຮົາກໍຊິໃສ່ແຄ່ ເຮົາກໍຊິໃສ່ແຄ່ນ້ຳມັນຫອຍກັບສະອິ້ວຂາວ ແລ້ວກະລົດດີ ແລ້ວກະພິກໄທ ສ່ຳນັ້ນແຫຼະ. ຫຼັງຈາກນັ້ນເຮົາກະເອົາຫື່ນໄປຕັ້ງໃສ່ໝໍ້ໄຟຮ້ອນໆ ໂລດເນາະ ແລ້ວກະເຮົາກະຊິໃສ່ເຫັດນາງຟ້າລົງໄປ ກັບຜັກບົ້ງນາເນາະ. ອັນນີ້ຄືຜັກບົ້ງນາ ເພາະວ່າເຮົາເກັບມາແຕ່ນາເດ້. ອັນນີ້ກະຊິເປັນຜັກກາດດອກຂອງເຮົາ ປາກະຊິໂຕໃຫຍ່ເຕີບນັ້ນແຫຼະເນາະ ຈົນມີສຸດໂຫສຸດຕີນໃຫ້ເນາະ. ໝໍ້ຊຶ່ງເຮົາກະນ້ອຍໂພດສົງໄສນະນະ. ອັນນີ້ກະຊິເປັນນ້ຳຈິ້ມຖົ່ວຕັດເນາະ ລະຫວ່າງທີ່ເຮົານັ່ງຖ້າປາສຸກ ເຮົາກະຕຳນ້ຳຈິ້ມຖ້າສຸກ ແລ້ວກະເຮົາກະຊິມາຮັບປະທານເລີຍຕອນນີ້ນະ. ອັນນີ້ກະຊິເປັນຜັກນາງເລີດເນາະ ຜັກອີເລີດທີ່ເຮົາເກັບມາແຕ່ໂຊນພຸ້ນລະ. ມື້ນີ້ກິນແປະຊະວ່າຊັ້ນ ແປະຊະ ຊະແປະ ເກີແມ່ນຊະຖືໂຫ. ອັນນີ້ກະເສັ້ນໝີ່ຂາວກັບຜັກອີ່ຫຍັງ ກັບຈັກຜັກພີເລີກະມີຮູ້ ຢູ່ຄືນີ້ແຫຼະ ເປັນຕ້ອງມ່ອງ. ເຮົາກະຊິເຫັນຢູທູບເບີກິນມື້ນີ້ນະ ລອງເບິ່ງກ່ອນເດີ ນ້ຳຕາເຮົາຊິແຕກບໍ່. ເບິ່ງຢູທູບເບີກິນໂລດ ເປັນຕາແຊບຕາໂນກະດາກະດໍ. ບາດເຮົາກິນບາດເລີນ້ຳຕາແຕນ ນ້ຳຕາແຕນ. ເຮົາກະມືດຄຳຊິເວົ້າຄືກັນ. ໂອ້ ກາງນີ້ກະສັກໜ້ອຍກະລົງໄປຢູ່ໃນທ້ອງເຮົາດອກ. ເອົາເປັນວ່າເອົາສ່ຳນີ້ກະພໍເນາະ. ອັນນີ້ກະແຈ່ວຖົ່ວຕັດ ຮູ້ຈັກ ແຈ່ວກະຄືນ້ຳຈິ້ມນັ້ນແຫຼະ. ບາດນີ້ເຮົາກະຮັບປະທານເລີຍເນາະ. ສ່ວນນ້ຳຈິ້ມໃໝ່ ມະເຂືອຕົ້ມກັບເຫັດນາງຟ້າໜຶ່ງ ອັນນີ້ກະຜັກກາດດອງໜຶ່ງ ກັບຜັກບົ້ງນາ ໄປນາມາເກັບຜັກມານຳ ດູເດ້.